ສິນໃຈບໍ່ໄປ. ເປັນຄວາມຜິດພາດຂອງຂ້າພະເຈົ້າເອງ ພີ່ນ້ອງ. ຍ້ອນວ່າມີຜູ້ສາວແລ້ວ ມີແຟນແລ້ວ ມັນມືດບອດຢູ່ບ່ອນນີ້ ເຫັນບໍ່? ແຕ່ກໍເປັນບົດຮຽນໃຫ້ຂ້າພະເຈົ້າອີກ ເປັນບົດຮຽນອັນເລິກເຊິ່ງ ອັນລ້ຳຄ່າໃນຊີວິດ. ຄວາມຕັດສິນໃຈແບບມັນກໍເລືອກຍາກເດ້ ຈະຖິ້ມແຟນໄປ ແລະ ຈະມາຫາກັນໄດ້ຈັ່ງໃດລະ? ຂ້າພະເຈົ້າບໍ່ຮູ້ຈັກວ່າວິທີມາແລ້ວ ຕອນນັ້ນມັນປິດປະເທດເດ້. ນີ້ແຫຼະ ຊິບໍ່ແມ່ນຈັ່ງໃດ 1000% 1,000,000% ພຸ້ນແລ້ວ ໄກສອນມັນເປັນແກ້ວ. ສຸພັນນະວົງກໍເປັນລາວແຕ່ເອົາເມຍແກ້ວ ແຕ່ມັນກໍຫັກຫຼັງກັນຢູ່ດີ. ຖ້າສຸພັນນະວົງຢູ່ ມັນຕ້ອງຮັກສາສຸວັນນະພູມາ ມັນຕ້ອງຮັກສາພີ່ນ້ອງເຂົາເນາະ. ສອງຄົນນີ້ມັນບໍ່ດີທັງສອງນັ້ນແຫຼະ ບໍ່ດີທັງສອງນັ້ນແຫຼະ ຊິເວົ້າແນວໃດກໍເວົ້າ. ຢາກໃຫ້ປະເທດພັດທະນາປົກຄອງ ປ່ຽນລະບອບການປົກຄອງ ຄົນລາວກັບມາມີການປ່ຽນແປງ. ນ້ອງທະນະພອນວ່າ ມັນເປັນນຳບຸບເພສັນນິວາດ ເນື້ອຄູ່ກັນແລ້ວ ໄມ້ແຂ້ວກັນຫຼອກ ດັ່ງເພງສອນສິລິ ຂີປະຈວບ ຮ້ອງໄວ້. ໃຊ່ ອັນນັ້ນກໍແມ່ນ ນ້ອງທະນະພອນ ແຕ່ການຕັດສິນໃຈນະ ກໍຕັດສິນໃຈຊາດ ເອົາກັນແລ້ວກໍພາກັນໄປໄດ້ຢູ່ ໝູ່ກໍຍັງໄປກັນເບິດ ເຮົາກໍຍັງໄປບໍ່ໄດ້ ເພາະເຮົາມີລູກ ເຮົາມີລູກນ້ອຍໆ ແລະ ຖືພາອີກ ຢູ່ໃນທ່າມກາງນັ້ນນະ ເງິນກໍບໍ່ມີ ຂ່າວກໍບໍ່ໄດ້ຍິນ ສະຖານີເຂົາກໍປິດ ເຮົາບໍ່ຈັກວ່າມີສູນອົບພະຍົບ ເຮົາບໍ່ຈັກວ່າຄົນໂຕນໜີແນວໃດ ບໍ່ໄດ້ຍິນຂ່າວໜ້າຂ່າວຫຼັງຫຍັງເບິດ ມີແຕ່ຂ່າວໆວ່າມີການຕໍ່ສູ້ ມີການຕໍ່ຕ້ານ ເຮົາກໍຊິລໍຖ້າໄປຊ່ວຍການຕໍ່ຕ້ານ ລໍຖ້າວ່າພວກນັ້ນຈະເຂົ້າມາປົດປ່ອຍອີກຄັ້ງໜຶ່ງ. ເຫັນກອງທັບທະຫານພວກກູ້ຊາດແຂງແຮງຂຶ້ນມາ ເຮົາຄິດວ່າປະເທດໄທຊ່ອຍ ໃນຕອນນັ້ນ ໄທເຂົາກໍຮັກສາໂຕນັ້ນໄວ້ ເພື່ອເປັນກັນຊົນ. ບາດຂ້າພະເຈົ້າໄປຖາມຄັກໆແລ້ວ ຖາມຫົວໜ້າຂ້າພະເຈົ້າ ຫົວໜ້າເທວາ ລາວຄືຊິເສຍແລ້ວແຫຼະ ລາວເຖົ້າແລ້ວ. ລາວຖາມ ອັນນີ້ມັນເປັນກັນຊົນຊື່ໆໄດ໋ນ້ອງ ອີກບໍ່ນານເຂົາກໍຈະລະໂລະຖິ້ມນະ ຖ້ານ້ອງຈະໄປຕ່າງປະເທດກໍໄປເລີຍນະ ລາວບອກໄດ໋ ຫົວໜ້າເທວານະ ເປັນຫົວໜ້າຝ່າຍ ກຣມນ ລາວບອກວ່າ ຄຸນສຸນທະລາ ຖ້າໄປໄດ້ກໍໄປນະ. ນີ້ ຂ້າພະເຈົ້າເຂົ້າໃຈວ່າການເມືອງໄທບໍ່ໄດ້ເຮັດຄືການເມືອງຫວຽດນາມ ສະໜັບສະໜູນກອງທັບຫວຽດນາມ ລາວແດງນີ້ໃຫ້ປະກອບອາວຸດ ໃຫ້ເງິນ ໃຫ້ທີ່ພັກ ແຕ່ກອງທັບໄທ ລັດຖະບານໄທ ການເມືອງໄທ ພຽງຕັ້ງແຕ່ຮັກສາພວກໜ່ວຍ ພວກຕໍ່ຕ້ານໄວ້ ກັບພວກສາຍຂ່າວໄວ້ ພຽງເປັນກັນຊົນຊົ່ວຄາວ. ຖ້າເມື່ອໃດການເມືອງໄທປ່ຽນແປງໄປກໍປ່ຽນ. ເອົາ ປ້າກໍໄດ້ຍິນ ເຂົາກໍຟັງຢູ່ຂ້າງນີ້ແຫຼະ ຂະນັ່ງນອນຟັງທີວີຢູ່ຂ້າງນັ້ນເນາະ. ຖ້າພູດຜິດນີ້ຈະເຄາະປະຕູມາທັນທີນະ ປະຕູພັງເລີຍນະ. ນັກສືບໃຫຍ່ນະຫັ້ນນະ. ນີ້ແຫຼະພີ່ນ້ອງ. ດັ່ງນັ້ນ ໃນເມື່ອວ່າ ມັນເປັນສະພາບການເວລານັ້ນນະ ຕອນລຸງມີຄວາມຮັກ ກັບຕອນລຸງມີຄວາມທຸກ ຕອນລຸງມີຄວາມອຸກມົກທຸກໃຈນີ້ນະ ມອງບໍ່ເຫັນຟ້າ ມອງບໍ່ເຫັນໝອກ ມີແຕ່ພໍ່ກັບແມ່ ພີ່ນ້ອງກໍທຸກຍາກຄືກັນ ຍ້ອນວ່າເຂົາປຸ້ນເງິນ. ພໍ່ແມ່ທີ່ມີເງິນ ມີງົວມີຄວາຍນະ ທຸກກັບບ່ອນເລີຍນະ ມີເງິນລ້ານສອງລ້ານຢູ່ໃນກະເປົາ ເຫຼືອສູນກີບທັນທີ. ເງິນ 2 ລ້ານເຂົານັ້ນ ຊື້ບ້ານວິນລາໄດ້ສອງຫຼັງ ພີ່ນ້ອງ. ຢ່າງເກັ່ງກໍຫຼັງລະລ້ານກີບ ຫຼັງລະ 500,000 ກີບເທົ່ານັ້ນແຫຼະ ບ້ານຫັ້ນນະ. ດັ່ງນັ້ນພີ່ນ້ອງ ໃນເວລາຕອນນັ້ນນັ້ນ ມືດແປດດ້ານຂ້າພະເຈົ້ານີ້. ມັນມືດແປດດ້ານ ເຮັດຫຍັງບໍ່ໄດ້ລະ ຈົນວ່າ 1980 ຈັ່ງໄດ້ຂໍ້ມູນຄັກແນ່ລະ 79 ເດືອນ 12 ໄດ້ຂໍ້ມູນຄັກແລ້ວ ວ່າມີສູນອົບພະຍົບ ມີກູ້ຊາດ ຈັ່ງຕັດສິນໃຈໂຕນໜີ ແລະ ເສຍລູກໄປເລີຍເດ້ສາມຄົນນະ. ເຫັນບໍ່? ມັນ too late ແລ້ວ ມັນປວດແລ້ວ ມັນເຈັບແລ້ວ ມັນເປັນແຜແລ້ວ. ແຜໂຕນີ້ມັນເປັນແຜເລິກ. ລັດຖະບານລາວບໍ່ຮູ້ຈັກດອກແຜໂຕນີ້ນະ. ພວກລາວແດງນີ້ເຂົາຈະບໍ່ປົວແປງບາດແຜອັນນີ້. ເຂົາຈະ ignore ເຂົາຈະປິດຫູປິດຕາປະຊາຊົນຕໍ່ໄປ. ກະພວກເຈົ້າກໍຍັງມືດຢູ່ຄືເກົ່າລະ ວີເຊີ ເຈົ້າກໍຍັງມືດຢູ່ຄືເກົ່າລະ ເພາະວ່າເຈົ້າບໍ່ສຶກສາເດີ ຫຼານເດີ. ຂ້ອຍກໍລະເມື່ອຍນຳເຈົ້າ. ເຈົ້າບໍ່ເຫັນບໍ່ ປະເທດຄິວບາ 70 ປີແຫ່ງການປະຕິວັດ ເຂົາໄດ້ຫຍັງ? ໃຊ່ ປະເທດໄທກໍຖືກການລຸກລານຈາກຄອມມິວນິດ ເມື່ອໄມ່ໝັ້ນຄົງ ມີການຍຶດອຳນາດບ່ອຍຄັ້ງ. ແມ່ນແລ້ວ ນັ້ນແຫຼະ ໃນເມື່ອເຂົາປ່ຽນການເມືອງໄປເປັນຝ່າຍຊ້າຍ ເຂົາກໍເປີດໄປຫາລາວແດງ ການຕໍ່ສູ້ກໍຖືກໂລະຖິ້ມ ເໝືອນດັ່ງໂລະຖິ້ມນັ້ນແຫຼະ. ຜິດຫວັງ ເຮົາກໍຜິດຫວັງ. ບໍ່ແມ່ນເລື່ອງຕື້ນໆເດີ. ຕ້ອງຄິດເຖິງວ່າ ເສລີໄທກັບເສລີລາວ ຮ່ວມກັນປົກປ້ອງບໍ່ໃຫ້ປະເທດໄທຕ້ານຍີ່ປຸ່ນ. ເສລີລາວກັບເສລີໄທເດີ ເຊບປະເທດໄທໄວ້. ໄປເບິ່ງໂລດ ໄປເບິ່ງໂລດ ຄັນບໍ່ແມ່ນ ລຸງໄປເບິ່ງໃນພວກຝຣັ່ງ ພວກອັງກິດ ພວກນັ້ນເຂົາຂຽນໄວ້ ອາເມລິກາເຂົາຂຽນໄວ້ ເສລີລາວກັບເສລີໄທເຊບປະເທດໄທນະ. ເສລີລາວກັບເສລີໄທນີ້ຮ່ວມມືກັນ ແຕ່ລາວອິດສະຫຼະນັ້ນແຍກໂຕໄປຫາແກວ ສາຍແກວ ພວກກຸ່ມແກວນີ້ແຍກໄປຫາແກວ ສາຍສຸພັນນະວົງ ເຫັນບໍ່? ສາຍໄກສອນ ພວກນີ້ແຍກໄປຫາແກວ ແກວໃນໄທກັບແກວໃນລາວ ປະສົມຫົວກັນແລ້ວໄປຫາແກວ. ເພາະວ່າປະຫວັດການຂອງໂຮຈິມິນມັນຢູ່ໃນນະຄອນພະນົມ. ແກວແຖວນີ້ກໍຕ້ອງຮ່ວມມືກັບແກວໂຕນັ້ນ ແກວຕ້ານຝຣັ່ງເສດນີ້ນະ. ມັນກໍເລີຍເຂົ້າກັບການເມືອງໄທເລີຍ ໄທຕ້ານຝຣັ່ງເສດ ຄຽດເສຍດິນແດນ. ປະຫວັດໂຕນີ້ມັນຈະເອົາມາຄົ້ນຄວ້າກັນໃຫ້ຮູ້ຈັກຄັກໆວ່າ ມັນເປັນຫຍັງຈັ່ງເປັນຈັ່ງຊີ້ເນາະ. ລູກຫຼານໄປຄົ້ນຄວ້າເອງ. ດັ່ງນັ້ນຄົນລາວ ປະຊາຊົນລາວນີ້ນະ ກັບປະຊາຊົນໄທນີ້ນະ ມັນເວົ້າກັນເຂົ້າໃຈຢູ່ ແຕ່ຍ້ອນການເມືອງເຂົາເຮັດໃຫ້ມັນຂັດແຍ່ງ. ການເມືອງລາວແດງກໍຢາກໃຫ້ເປັນຄອມມິວນິດ ການເມືອງໄທແດງກໍຢາກໃຫ້ເປັນຄອມມິວນິດ. ມີບາງກຸ່ມກໍຕິດເຂົ້າໄປເຊື່ອວ່າຢາກລົ້ມລ້າງພຸ້ນລະ ຄັນຢາກລົ້ມລ້າງພຸ້ນໃດ ແມ່ນປໍລະປັກພຸ້ນໃດ. ດັ່ງນັ້ນ ຄົນລາວເຮົານີ້ຕ້ອງສຶກສາໃຫ້ວ່າເປັນຫຍັງລາວເຮົາຈັ່ງແຕກໄປ ຄົນຊາດນ້ອຍໆ ປະຊາຊົນຕົວເອງບໍ່ພໍເທົ່າໃດລ້ານ ຄົນດີ ຄົນມີຄວາມຮູ້ແຕກໜີໄປຢູ່ຕ່າງປະເທດເບິດ. ເຂົາກໍໄປເກີດໜໍ່ຖໍ່ແໜງ ເກີດລູກເກີດເຕົ້າຢູ່ຕ່າງປະເທດ ໄດ້ຮັບການສຶກສາດີ. ເອົາ ໄລ່ໃສ່ວ່າລຸງນີ້ກໍມີພື້ນຖານການສຶກສາແລ້ວ ມາເກີດລູກໃນຕ່າງປະເທດກໍມີການສຶກສາ. ຄັນຄືຢູ່ບ້ານ ຄອບຄົວດຽວກັນນີ້ ບໍ່ມີການສຶກສາ ຜູ້ທີ່ຢູ່ນີ້ນະ ບໍ່ໄດ້ຮ່ຳບໍ່ໄດ້ຮຽນ ເພາະບໍ່ມີເງິນ ບໍ່ແມ່ນວ່າເຂົາເຈົ້າບໍ່ເກັ່ງໃດ໋, ຖ້າເຂົາເຈົ້າໄດ້ຮຽນກໍອາດຈະເກັ່ງກໍໄດ້, ແຕ່ບໍ່ໄດ້ຮຽນ, ຮຽນກໍບໍ່ມີເງິນ, ຫຼັກສູດກໍບໍ່ດີ, ລະບົບກໍບໍ່ດີ, ກໍເລີຍພໍສ່ຳນັ້ນ. ເຫັນບໍ່? ຄຸນລຸງທຳດີທີ່ສຸດແລ້ວຄ່ະ, ຄຸນລຸງຢ່າໂທດຕົວເອງເລີຍ. ໃຊ່ຄັບ ໄມ່ໄດ້ໂທດ, ແຕ່ວ່າຕ້ອງເລົ່າສູ່ລູກສູ່ຫຼານຟັງນະ, ຕ້ອງເລົ່າຄວາມຈິງໃຫ້ລູກຫຼານໄດ້ເອົາໄປຄິດ, ໄດ້ເອົາໄປຕຶກຕອງພິຈາລະນາວ່າມັນເກີດອະໄລຂຶ້ນ. ບ້ານເມືອງມັນຈະເປັນຈັ່ງຊີ້ ແລະ ໄປຢູ່ໃຕ້ອຳນາດແກວ, ໄປຢູ່ໃຕ້ອຳນາດຈີນ, ໄປຢູ່ໃຕ້ອຳນາດຣັດເຊຍ, ຢູ່ໃສການປົດປ່ອຍ? ພາກັນຕາຍເຄິ່ງປະເທດ ໄດ້ຫຍັງລະ? ໄດ້ເປັນຜະເດັດການ, ເປີດປະຕູໃຫ້ເຂົາປຸ້ນຊາດ. ສະໄໝກ່ອນເພິ່ນຮັກສາໄວ້, ປະເທດລາວນີ້ອິງຕັກໄດ໋ພີ່ນ້ອງ. ຝຣັ່ງເສດມາເຮົາກໍບໍ່ໄດ້ເສຍຫຍັງ, ອາເມລິກາມາເຮົາກໍບໍ່ໄດ້ເສຍຫຍັງ. ວ່າແກວມາກັບເຈັກມານີ້ເຮົາຈິບຫາຍ. ແລະຄິດເບິ່ງດູ ພວກເຈົ້າກໍເປັນຄົນເນາະ, ຂ້ອຍກໍລະບໍ່ຈັກຊິເວົ້າເນາະ. ຄົນນີ້ຄິດບໍ່ໄດ້ບໍ? ພວກຂ້ອຍນີ້ໜີມາມືເປົ່ານະ, ບໍ່ມີຫຍັງນະ, ມາມືເປົ່າ, ບໍ່ໄດ້ຂາຍຊາດຂາຍຫຍັງມານະ, ແຕ່ວ່າມາທຳມາຫາກິນ ແລະຈະເລີນຮຸ່ງເຮືອງໃນຕ່າງປະເທດນີ້ນະ. ພວກເພິ່ນຢູ່ເມືອງລາວນີ້ຂາຍເບິດ ປ່າໄມ້, ບໍ່ແຮ່, ຊັບພະຍາກອນ, ຄ້າມະນຸດ, ຂາຍມະນຸດ, ຂາຍແຮງງານໄປໄທນີ້ກໍແມ່ນຂາຍແຮງງານໄດ໋ນະ, ແມ່ນຂາຍແຮງງານໄດ໋, ແມ່ນຄ້າມະນຸດໄດ໋ນະ. ແຕ່ຄ້າມະນຸດເຂົາວ່າຖືກກົດໝາຍຫັ້ນນະ, ແມ່ນຂາຍມະນຸດແຮງງານໄດ໋ຫັ້ນນະ. ຫາກິນຢູ່ບົນຫຼັງຄົນອື່ນເດ້, ຫາກິນຢູ່ບ່ອນຄວາມລຳບາກຂອງຄົນອື່ນ. ພວກໂຈນປັດຈຸບັນນີ້ຫາກິນຢູ່ບ່ອນຄວາມລຳບາກຂອງຄົນລາວທີ່ໄປປະເທດໄທນັ້ນແຫຼະ. ເຂົາສະເຫວີຍສຸກ, ລູກເຂົາເກີດຂຶ້ນມາ ມີລົດຂີ່, ມີບ້ານຢູ່, ໄດ້ຮັບໂອກາດກວ່າທຸກຄົນ. ພວກມັນສໍ້ໂກງ, ຍັກຍອກ, ເວົ້າໃຫຍ່, ຖືວ່າເປັນສົມບັດຜູ້ດີ, ສັງຄົມສູງ. ປັດຈຸບັນນີ້ເຂົາເຮັດແບບນີ້, ລຸງເຫັນແລ້ວ ໂອ້ ໜ່າຍຂະໜາດ. ລູກຜູ້ແດງຕີນດີນີ້ບໍ່ຮູ້ຈັກທຸກຈັກຍາກໃນວຽງຈັນໃນເມືອງນີ້ນະ. ຢູ່ແບບເສດຖີ, ອວດອົງທະນົງໂຕພີ່ນ້ອງ, ໜັກໜາໄປກວ່າສະໄໝກ່ອນພີ່ນ້ອງ. ໜັກໜາ. ສະໄໝກ່ອນລູກເຈົ້ານາຍແຕ່ກ່ອນ ຂ້າພະເຈົ້າກໍບໍ່ມັກເດີ້. ລູກນາຍພົນນາຍພັນສະໄໝກ່ອນກໍວ່າບໍ່ດີ, ແຕ່ເຂົາກໍບໍ່ໄດ້ຂາຍຊາດກິນເດ້ພີ່ນ້ອງ. ລູກເຈົ້ານາຍແຕ່ກ່ອນເຂົາກໍກິນເງິນພໍ່ເຂົາແມ່ເຂົາ ທີ່ຫາມາໄດ້ ຍັກຍອກມາໄດ້ເລັກໆນ້ອຍໆ, ກິນເງິນບັນຊີບໍ ໂອເຄ ເລັກໆນ້ອຍໆ, ແຕ່ເຂົາກໍບໍ່ໄດ້ໄປຂາຍປະເທດໃຫ້ອາເມລິກາ, ຂາຍແຜ່ນດິນໃຫ້ຊາດຈີນ, ເຂົາບໍ່ໄດ້ໄປຂາຍໃຫ້ຝຣັ່ງເສດໃດ. ເຫັນບໍ່? ກະນ້ອງທະນາພອນກໍຮູ້ຈັກແຫຼະ, ອາເມລິກາມາໄທ ເຂົາກໍບໍ່ໄດ້ມາເອົາຫຍັງຂອງໄທ. ເຂົາສ້າງສະໜາມບິນອຸຕະພາວ, ເຂົາສ້າງສະໜາມບິນນະຄອນພະນົມ, ເຂົາສ້າງຫຼາຍໆບ່ອນ, ຖະໜົນທາງ, ເຂົາບໍ່ໄດ້ເອົາ. ເຂົາບໍ່ໄດ້ເອົາຫຍັງເບິດ. ເຈົ້າຢາກເຫັນກໍໄປເບິ່ງຝຣັ່ງເສດສ້າງຢູ່ເຊໂນນີ້, ສະໜາມບິນເຊໂນນະ, ລາງເຫຼັກ ປູຢາງ, 100 ປີກໍບໍ່ເພ ເຂົາສ້າງຫັ້ນນະ, ອັນເຂົາປູຊີມັງ ປູຢາງຫັ້ນນະ. ໄປເບິ່ງແມ, ເຮືອນເຂົາສ້າງໄວ້ນະ, ສັງກະສີກຸ້ມເປັນ 100 ປີ 200 ປີກໍບໍ່ຊອດ. ສັງກະສີອາລູມິນຍອມພີ່ນ້ອງ, ອາລູມິນຍອມໃດ໋, ສັງກະສີແຜ່ນໜາໆຫັ້ນນະ, ບໍ່ເປ້ບໍ່ເພໃດ໋ພີ່ນ້ອງ, ເຂົາໄປມ້າງເອົາເບິດ. ຂ້າຄົນລາວຈິ ທີ່ຫາເລື່ອງໃສ່ຄົນລາວ,